ສະບາຍດີຍາມຄ່ຳຈ້າພີ່ນ້ອງ. ຕັ້ງອີເຖົ້າຢູ່ຕຽງ ຫົວຄ້ອນລອງແຫຼງ ລອງແຫຼງ ລອງແຫຼງ ຄົນເມົາເຫຼົ້ານະພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ. ສະບາຍດີພີ່ນ້ອງ ມາເດີນີ້ ນີ້ ເບິ່ງຄ້ອນໄດ້ໄດ໋. ຈັບປາມືເປົ່ານະ ຈັບປາມືເປົ່າໆ ຄັບ. ໂອ້ຍ ມັນບໍ່ຢາກອັນນີ້ເນາະ ເບິ່ງເດີພີ່ນ້ອງເດີ ຂໍອະນຸຍາດປັບເລັກໆຈັກໜ່ອຍ. ໄດ້ແລ້ວ ໄດ້ບໍ່? ຫົວປຸດຫົວຂາດແດ່ນິດໜຶ່ງອະ. ໂອ້ ໂຕນີ້ເປັນຕາກິນແທ້ວະ. ປ່ຽນບັນຍາກາດກິນເຂົ້າພີ່ນ້ອງ ມັນຮ້ອນມັນອ້າວແຮງ ອອກມາກິນຢູ່ໜ້າບ້ານ ກະຊິມືດໆແດ່ຈັກໜ່ອຍເດີພີ່ນ້ອງເດີ. ບິກຈະກົ້ມໜ້າຫຼາຍເດີ ເບິ່ງໆພີ່ເບິ່ງໆປ້າເບິ່ງລຸງນຳ ເອີ ນັ້ນແຫຼະ. ໃສ ແກງປາມື້ນີ້ມີສອງຖ້ວຍເດ້ພີ່ນ້ອງ ສອງຄົນແຕ່ວ່າສອງຖ້ວຍ ຂອງພໍ່ບົວໃສ່ຜັກຂ່າ ຂອງພໍ່ລາວບໍ່ໃສ່. ມັນກ່ອນເປັນຜັກເໝັນ ຜັກເໝັນ ກະເລີຍກິນ ຄ່ອນຂ້າງຊິກິນຖ້ວຍໃຜຖ້ວຍມັນ. ສ່ວນນ້ອງບິກກິນອີ່ຫຍັງ? ມາມ່າ ມາມ່າພີ່ນ້ອງ ມາຈ້າມາ. ຄືບໍ່ກິນໂຄໂບຕ້າ ເປັນຫຍັງຊ້າໆ. ມັນກະ ມັນ ອະໄລມັນ ປາ ສຸດຍອດ. ຄືບໍ່ແຊບແຕ່ລະມື້? ໂອ້ຍ ບໍ່ແຊບຕົວນີ້ແຫຼະ ບໍ່ແຊບຕົວນີ້ບໍ່? ມາມ່າແຊບສຸດ. ລອງຊິມເບິ່ງເດີ ຖ້ວຍຂອງລຸງພອນ. ໃສ່ຍອດຂ່າທີ່ປ້າບົວນັ່ງປອກຖ້າລຸງພອນແຫຼະເນາະ. ຄັບ ບໍ່ກິນນ້ຳປອມມັນບໍ່ແຊບ ກິນເປີດຖ້ວຍເນາະພີ່ນ້ອງ. ແຊບຄືເກົ່າ ແນວຢາກ. ໄຂ່ເພິ່ນ ໄຂ່ເຕັມເລີຍ. ມາເດີພີ່ນ້ອງ ແຊບໆ. ແກງປາກໍຍັງໄຂ່ ໃສ່ໄຂ່ມົດແດງອີກໄດ໋ນີ້ພີ່ນ້ອງເອີຍ. ຜັກຄານມັນຊິເຮັດໃຫ້ນົວຂຶ້ນເນາະ. ຖ້ວຍຂອງປ້າບົວຮູ້ສຶກວ່າຊິລົດຈັດ ແຕ່ຂອງນ້ອງພອນພໍດີ ກິນນຳນ້ອງພອນກ່ອນ. ເນາະ ພີ່ນ້ອງ ມັນລົດຈັດແຮງ. ວ້າວ. ກິນໂທລະສັບນະ ເບິ່ງໄປ ເຈົ້າຊິໄປນອນນະ. ໂອ້ຍ ນາຍອັນນີ້ ພໍ່ນ້ອຍນ້ອງບິກຢູ່ຂ້າງຫຼັງນະ ບໍ່ເຫັນດອກ ເພິ່ນດຳ. ພໍ່ບັງ ພໍ່ບັງງົວ. ເຫັນແນມທະແລຢູ່ ເຫັນແຕ່ຫູຕິ່ງແວບໆ. ເພິ່ນກິນເຂົ້າສຸກເນາະ ແງມໆໆໆໆ. ກ້າງຫຼາຍແທ້ເນາະ ຕອນນີ້ ຕົວກ້າງ ເປັນຄົນບັງຫ່າງໄປ ຍັງຢາກມີກ້າງຢູ່. ຕິດກົມມາບັດນີ້ ນັ່ງເຂົ້າພາເຂົ້າ. ເອົາໃຫ້ດີກວ່າເຂົ້ານະ. ເອົາໃຫ້ລະປັ້ນລະເດ. ກິນບໍ່? ກິນນັ້ນແຫຼະ ງຽມໆ. ເອົາໄປເອົາ ມາເອົາ. ເຈົ້າກໍໃຫ້ເບິ່ງ. ມາ ມາທຳໄມ? ເອົາໃຫ້ກິນນຳບໍ່? ມາບໍ່? ມາເອົາ ມາ ມາເອົາ. ກິນບໍ່ລະ? ແນ່ ເຮົາຈະຕັດກິນ ເອົາ. ອີ່ມແລ້ວບໍ່? ອີ່ມແລ້ວ ມັນກິນແຕ່ອັນນັ້ນ. ງຽມໆໆໆເດ້. ຫຼືວ່າມັນໄດ້ກິນຜັກຄາໃນມືຂ້ອຍແລ້ວມັນບໍ່ກິນເບິ່ງບໍ່? ແມ່ນຜັກຄາບໍ່? ກິນຢູ່ໜ້າບ້ານພີ່ນ້ອງ ມືດຄື ກັບແກ້ຫ້ອງ ດູມືດໆ ຊິໄດ້ດູເຢັນໆແດ່ພີ່ນ້ອງ. ແມ່ນນັ້ນເລີຍ ຊິລັກໄລ່ສຽງພັດລົມແດ່ຈັກໜ້ອຍເດີ. ມັນມີຈອກຢູ່ຫັ້ນ. ຫຶ? ພໍ່ລືມເອົາຈອກມາບໍ່? ແມ່ພໍ່ຄືຢູ່ໃກ້. ຂີ້ໂພອ່ອງລ່ອງຢູ່ກິນ. ເປັນຊີມບໍ່? ກິນບໍ່ໝົດເລີຍເນາະ. ນີ້ໃຫ້ເຈົ້າຊີມ ເອົາກິນໃນຄຳດຽວ. ເປັນເຜັດບໍ່? ອັນນີ້ເດ້ຄື ມັນລົດເຢັນແລ້ວກໍແຂງໄດ້ກໍຍັງແຂງ. ໂອ້ ກິນຕະໂກ້ ມັນຊິເຢັນບໍ່ຮ້ອນປານໃດ. ເຄັມຫຼາຍກວ່ານັ້ນ ເຮັດແຮງ. ສົ້ມບໍ່? ເຢັນຕາໂຟຄືຊິສົ້ມ. ເຢັນຕາໂຟບູ ມັນບູ ແຊບຢູ່ ລົດຊາດເພິ່ນ ເຢັນຕາໂຟ. ກິນບໍ່? ເຂົ້າ ກິນເຂົ້າຮອງທ້ອງແດ່ ກິນແຕ່ມາມ່າຫຼາຍກະ. ຈັບຫົວກໍບໍ່ອອກ. ກ້າງກິນຍາກ. ປ້ອນຢາກໄດ້ປາທຳມະຊາດ ປ້ອນບໍ່ໄດ້ປາລ້ຽງ. ກ້າງເນາະ. ມອງເປັນຍຸງພີ່ນ້ອງເອີຍ ມີໂຕໃຫຍ່ປົດປ່ອຍປານນັ້ນ. ເດີ ຈະປາເຂັງມາປີ້ງຈັກມື້. ເບັດເຈົ້າໄດ້ສັ່ງກັນນະ ກິນໄດ້. ຕ້ອງໄປໄລ່ຈັບເລີຍກັນມານີ້. ໂອ້ ດູປາຂາວມັນອີເລ່ເລີຍ. ຫົວເພິ່ນຈຳປານີ້ ປາ ປາເຂັງ ແມ່ນບໍ່? ໃຫຍ່ເນາະ ໂຕໃຫຍ່. ກິນເບັດເອົາ ຊິໄດ້ປາຖືກປາປາກເພິ່ນ ປາປາກນາເພິ່ນນະ. ປາປາກນາໄວຂະໜາດ. ມັນແລ່ນມາ ໂອປັບບໍ່ໄດ້ ປາເຂັງກໍໄດ້ ປ່ອຍໃສ່ປາກ ປັບດຶງແລ່ນແລ້ວ ປາຍົກຂຶ້ນມາ ມັນຄາກົກ. ໃສ່ຜັກຂາວບໍ່ຢາກໄດ້ເລື່ອງ. ໂອ້ຍ ຄືຂາວກອກໆແຕ່ລະ. ບໍ່ ມັນຂາວອອກແລ້ວເນາະ. ມາຈອກ ມັນໃນຂາວລາສີລຸງພອນ ຂາວໆເລີຍເນາະ. ຂາວໂພດ. ຍັງກິນເຂົ້າບໍ່ຢາກໄດ້ຢູ່ພີ່ນ້ອງເອີຍ. ຟືນກິນ ຟືນກິນເດ້ນີ້ ຢ້ານເມື່ອຍ ຢ້ານເມື່ອຍອີກ ຫຼາບເລີຍ. ແຊບຢູ່. ເຄັດຫຼາບລະເມື່ອຍ ທໍລະມານແທ້ໆ. ແຊບຢູ່. ໃຊ້ໄຂ່ມົດແດງ ຄືມີແຕ່ອັນນີ້ແທ້. ໄຂ່ມົດແດງມັນຈົມພື້ນເບິດ. ຢູ່ເຮືອນບໍ່ໄຫວພີ່ນ້ອງ ຮ້ອນຢູ່ໃນເຮືອນນະ ຮ້ອນອີ່ຫຼີນີ້ ຊິໄດ້ພາກັນນັ່ງຫຼິ້ນຢູ່ໃນໜ້າບ້ານນີ້ ຈົນໃຫ້ອາກາດເພິ່ນເຢັນໆລົງແດ່ຈັກໜ້ອຍພຸ້ນແຫຼະ ຈັ່ງຊິໄດ້ເຂົ້າໄປນອນໃນເຮືອນໃນຊານພີ່ນ້ອງ. ເຂົ້າໄປນອນກ່ອນແລ້ວ ເຂົ້າຄືນບໍ່ໄດ້ ເຈັບຫຼັງນອນ. ມັນຮ້ອນແຮງອີ່ຫຼີຢູ່ໃນເຮືອນນະ ກາງເວັນນະພໍຢູ່ ຢູ່ໃນເຮືອນນະພີ່ນ້ອງ ບັດຕອນກາງຄືນບັດນີ້ເພິ່ນຄາຍຄວາມຮ້ອນອອກມາ ຄືຊິແມ່ນພວກປູນຫັ້ນນະ ມັນລະເປັນຮ້ອນອ້າວຄ່ຳມາແຫຼະ ບັດກາງເວັນພັດຢູ່ໃນເຮືອນພັດເຢັນ ເຢັນແດ່. ກິນເຂົ້າ ໂອ້ ບໍ່ກິນເຂົ້າບໍ່ຢາກໄດ້ແລ້ວ ມັນຈັ່ງໃດກໍບໍ່ແຊບແຫຼະ. ແຊບ. ເອົາຫຍັງກັນກິນຈ້ະ? ໝູ. ໂອ້ ກິນໝົດນະ ເປືອກມັນກິນຈົນໝົດ. ມີແຕ່ສະເຕີໜ້າ ສະເຕີທາງເທິງບໍ່ມີ ຈົນເນາະ. ນ້ຳໃນໝໍ້ໄດ້ຍັງ? ເອົາໄປສົດ. ກິນຢາໄຂ້ປານນີ້. ແຊບ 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 ໄດ້ແຊບກິນຜູ້ດຽວ. ພີ່ນ້ອງກິນນຳເນາະ ພີ່ນ້ອງ ແຊບຄືເກົ່າ. ແຊບຢູ່ຜູ້ດຽວ. ກິນຫຼາຍໆ ກິນຫຼາຍໆ ກິນເຜື່ອຂ້ອຍແດ່. ກິນໝາກໂມນະ. ກິນໝາກໂມນະ. ນ້ຳອະໄລ? ໂອ້ຍ ບໍ່ຈັກແຊບຈັກນົວເລີຍ. ເຮັດຜັກນາງຕຸຍນີ້ເລີຍ. ໄປເບິ່ງລຸງພອນເອົາປານັ່ງປອກຂ່າກະລົມອອກຫູອື້ ອື້ ອື້ ພີ່ນ້ອງ ມັນຍັງເມື່ອຍຢູ່ຫັ້ນເດ້. ປັບນ້ຳເກືອໄດ້ມັນໄຄ ຄ່ອຍຈະເປັນໜ້ອຍກໍດີ. ໂອ້ຍ ຫ້ອງກະເຂົ້າເມື່ອວານນີ້. ລຸງພອນເປັນຫຍັງໃຫ້ແບບ ເອົານ້ຳເກືອຄືກັນ. ກິນນຳແມ່ແຕງໂມ ໄປຫາບັກຄຳຍົກໄປ. ແຕງໂມຕົກດິນແລ້ວມັນກິນແລ້ວມັນຄືສະຫຼາດ. ເອົາແຕງໂມເນາະ. ກິນໂລດ. ເອົາອອກ. ຈັກໜ້ອຍມົດຊິຂຶ້ນມາຈິກເຈົ້າແຫຼະ. ບັດນັ່ງຫຼິ້ນພຸ້ນລະມົດຊິຂຶ້ນມາ ແຮ່ງຢູ່ກາງແຈ້ງກາງເດີ່ນ. ກິນແມ່ບັກຄຳໂມນີ້. ອີ່ມ. ນະ. ເຮົາຢູ່ໝ່ອງໂລ່ງໆ ນັ້ນນີ້ພັດໄຄແດ່ພີ່ນ້ອງ ມາຖືກພັດລົມກໍຮູ້ສຶກວ່າເຢັນແດ່ຈັກໜ້ອຍ. ຢູ່ໃນເຮືອນນະ ໂອ້ຍ ພັດລົມກໍບໍ່ໄດ້ມີຄວາມເຢັນເລີຍ. ໜ້າຮ້ອນແນວນີ້ ໄຄແຕ່ບໍ່ມີຫ້ອງແອແຫຼະ ພໍຢູ່ສະບາຍແດ່ຈັກໜ້ອຍ. ຄ່າໄຟ. ແຕ່ວ່າຄ່າໄຟນີ້ບໍ່ຕ້ອງເວົ້າເຖິງໂລດແຫຼະ. ເຈົ້າເຫັນແຕ່ພໍ ໃຫ້ນ້ອງບິກໃຫຍ່ກວ່ານີ້ກ່ອນ ໃຫ້ນ້ອງບິກໄປຫາທຳງານກັບອ້າຍບອຍ ມາກັ້ນຫ້ອງນ້ອຍໆຢູ່ ແລ້ວກໍຊິຕິດແອ. ໃຫ້ນ້ອງບິກຫາເງິນໃຫ້ໄດ້ກ່ອນພີ່ນ້ອງ. ໄດ້ບໍ່ນໍ? ຮະ? ນ້ອຍສັກກຸງໄກ່ນອນນະ. ໂອ້ຍເອີຍ ກັ້ນເປັນຫ້ອງໜຶ່ງ ແລ້ວກະໃຫ້ພໍ່ກັບແມ່ຕິດແອນອນຕອນເຖົ້າ ຈັກວ່າສຳບາຍບໍ່ຈັກ. ແນ່ນອນເນາະ. ກະຫາຊໍລູກສອງຄົນ ກະຫາເງິນມາຈ່າຍຄ່າຟືນຄ່າໄຟໃຫ້ແມ່. ເນາະພີ່ນ້ອງ ບໍ່ວ່າຊິໄປ ກຸງເທບ ເພາະວ່າຈະໄປກິນຜັດກະເພົາໝູກອບ ບໍ່ໄດ້ວ່າຈະໄປທຳງານ. ຕາຍແລ້ວ ຄ່າລົດຄ່າລາງລົງໄປ ກິນຜັດກະເພົາໝູກອບແລ້ວກັບມາ ໂອ້ ກັບມາ ອັນນີ້ກໍວ່າຄ່າເກົ່າສົ່ງໄປກິນໝູກອບເນາະ. ໄປວິ່ງເດ້ບັດນີ້. ເປັນນຳຕອນນັ້ນແຫຼະ ຕອນໄປຕາກແດດໃນໜອງຫັ້ນແຫຼະ. ເອົາໄປຫຳ ພາເຂົ້າແລ້ວໄປລູກ ມາລາປ້າລາລຸງຊະລູກມາ. ໂອ້ ກິນເຂົ້ານອນອີກ ໂອ້ ນອນກັບໝອກ ອືດແລ້ວ. ທັກທາຍພີ່ທັກທາຍນ້ອງກ່ອນນອນ ພໍຫາຍຄິດຮອດ ພໍຫອມປາກຫອມຄໍພີ່ນ້ອງ. ອຳລາພາຈາກແລ້ວຈ້ະ ເກັບພາບບັນຍາກາດກິນເຂົ້າຍາມມື້ແລງໄວ້ສ່ຳນີ້ແຫຼະເດີຈ້າ. ໄປແລ້ວຈ້າ ຂອບຄຸນ ຂອບຄຸນທຸກກຳລັງໃຈເດີພີ່ນ້ອງເດີ. ພົບກັນຄລິບໜ້າຈ້າ ນອນຫຼັບຝັນດີກັນທຸກຄົນເດີພີ່ນ້ອງເດີ. ໄປແລ້ວຈ້າ ສະບາຍດີ ສະບາຍດີພີ່ນ້ອງ. ໄປລະ ຄ່ອຍໆ ມັນແຮງກະສັ່ນດຶດໆ.